ທັກທາຍສະບາຍດີ ແລະກະສະບາຍດີພໍ່ແມ່ພີ່ນ້ອງໝົດສູ່ຄູ່ສູ່ຄົນເດີ ກະຍິນດີຕ້ອນຮັບຊ່ອງອາຕູນ Channel ເຊັ່ນເກົ່າເຊັ່ນເຄີຍພີ່ນ້ອງເນາະ. ມື້ນີ້ບ່າວຕູນກະຍັງຢູ່ເຮືອນ ຫາກໍຕື່ນນອນພີ່ນ້ອງເອີຍ. ອ້າຍນ້ອງກະພາກັນໄປຮົ້ວໄປສວນເບິດແລ້ວ ຕູນຕື່ນສຸດທ້າຍໝູ່ ຍັງເມື່ອຍໆຢູ່ພີ່ນ້ອງເອີຍເນາະ. ມື້ນີ້ກະພໍດີທາງທີມງານເຮົາກະຊິໄປເຮືອນນ້ອງຫານພີ່ນ້ອງເອີຍ. ທາງນ້ອງຫານເພິ່ນກະໄດ້ຂຶ້ນເຮືອນໃໝ່ມື້ນີ້ ໄດ້ຂຶ້ນໄປຢູ່ພໍ່ພິທີພີ່ນ້ອງ. ແຕ່ວ່າບໍ່ຮູ້ຊິໄປຫານ້ອງເພິ່ນຊິຊື້ຫຍັງໄປໃຫ້ ເຮົາບໍ່ມີເງິນມີຄຳໄປຊື້ ມີແຕ່ໄປສະແດງຄວາມຍິນດີກັບນ້ອງເພິ່ນນັ້ນລະພີ່ນ້ອງ. ແຕ່ວ່າຕອນນີ້ກະລໍຖ້າບ່າວນົງເພິ່ນມາ ບ່າວຝົນກະໂທນຳເລື້ອຍໆຢູ່. ປາດໂທ້ ບ່າວຝົນນີ້ໂທນຳເລື້ອຍໆ ປານໃດຊິມາວ່າຊັ້ນ ຍັງບໍ່ທັນໄດ້ກິນເຂົ້າເພິ່ນວ່າ ມາໄດ້ ມາໄດ້ ເພິ່ນວ່າ ຊິຖ້າກິນເຂົ້ານຳ. ກະລໍຖ້າບ່າວນົງກັບບ່າວໂກ້ພີ່ນ້ອງເອີຍ ກະໄປນຳກັນ ໄປຫຼາຍຄົນ ໄປນຳກັນຈຶ່ງມ່ວນ. ແຕ່ວ່າສຳລັບນ້ອງບອງ ນ້ອງອຳພອນ ນ້ອງກະເດີຍບໍຈັ່ງຊີ້ ນ້ອງຫານເພິ່ນໄດ້ຊວນຢູ່ ແຕ່ວ່ານ້ອງໆເພິ່ນຄາວຽກ ຈຳເປັນໄປເກັບກາເຟ. ທາງນ້ອງບອງເພິ່ນກະ ບ່າວຕູນໄດ້ເວົ້າຢູ່ມື້ຄືນນີ້ວ່າ ມື້ອື່ນໄປເຮືອນນ້ອງຫານເດີ. ເພິ່ນກະ ດ້ວຍຄວາມວ່າເພິ່ນກະຄາວຽກ ເພິ່ນກະແບບບໍ່ແນ່ໃຈວ່າຊິໄດ້ໄປຫຼືບໍ່ ແຕ່ຈັ່ງໃດກະຝາກຄວາມຍິນດີນຳເດີ ເພິ່ນວ່າ. ກະບໍ່ວ່າກັນພີ່ນ້ອງເອີຍ ນ້ອງບອງເພິ່ນບໍ່ໄດ້ໄປບໍ່ເປັນຫຍັງ ດຽວການຂຶ້ນເຮືອນມັນຈະມີສອງເທື່ອປະມານນັ້ນແຫຼະ ຄັນຈື່ບໍ່ຜິດເນາະ. ກະດຽວພຸ້ນແຫຼະ ບັດງານໃຫຍ່ພຸ້ນແຫຼະຈຶ່ງໄປນຳກັນ. ງານນີ້ກະບ່າວຕູນໄປຜູ້ດຽວກະໄດ້ ດຽວຊິຂີ່ລົດໄປນຳບ່າວອານົງຈັກໜ້ອຍ. ກະບໍ່ມີຫຍັງຫຼາຍພີ່ນ້ອງ ກະມາເວົ້າມາຄຸຍກັນ. ບ່າວຕູນເບິ່ງຂ່າວຂ່າວໜຶ່ງສະດຸດ ເຂົາເອີ້ນວ່າໄປຕຳໃຈນະ ຕຳໃຈບ່າວຕູນ ໄປຕຳໃຈນະ. ເປັນຄົນລາວຄົນໜຶ່ງ ບ່າວຕູນເປັນຄົນລາວຄົນໜຶ່ງ ແລະ ເປັນຄົນໜຶ່ງທີ່ເຂົາເອີ້ນວ່າ ມີຄົນຮູ້ຈັກບໍ່ຫຼາຍກະນ້ອຍ ກະນ້ອຍຫັ້ນແຫຼະ ມີຄົນຮູ້ຈັກແດ່ຢູ່ຝັ່ງໄທ ກະຄືທາງພໍ່ແມ່ພີ່ນ້ອງຫັ້ນແຫຼະ. ແຕ່ນ້ອຍໃຈວ່າ ຂະໜາດວ່າເພິ່ນນະ ຕອນເຮົາລຳບາກເພິ່ນຍັງຍື່ນມືເຂົ້າມາຊ່ວຍເຫຼືອ ບັດເພິ່ນລຳບາກເຮົາພັດບໍ່ສາມາດໄປຊ່ວຍເຫຼືອ ພີ່ນ້ອງເອີຍ. ບ່າວຕູນກະຢາກສະແດງຄຳເຫັນຢູ່ບ່ອນນີ້ ກະຄືມີຊາວລາວຄົນໜຶ່ງເພິ່ນວ່າ ໄດ້ລະດົມທຶນ 200 ລ້ານກີບ ເພື່ອນະໄປຊ່ວຍເຫຼືອຊາວຫາດໃຫຍ່ ກະຄືຊາວເມືອງຫາດໃຫຍ່ ໄປຊ່ວຍເຫຼືອຢູ່ພຸ້ນນະ ກະຄືນ້ຳຖ້ວມ ພີ່ນ້ອງເນາະ. ນີ້ກະເບິ່ງນຳຂ່າວນີ້ແຫຼະພີ່ນ້ອງເອີຍ ບ່າວຕູນກະເບິ່ງຕິດຂ່າວນີ້ຕະຫຼອດ ເບິ່ງຕະຫຼອດເລີຍນີ້. ຄົນລາວສຸດຈະທົນ ແບບ ເມື່ອເຫັນນ້ຳຖ້ວມ ທຸກແພລດຟອມ ບໍ່ວ່າ TikTok ເຟສ Facebook ແລ້ວກະຫຼາຍໆຄົນເຫັນມາຫຼິ້ນມາເວົ້າເລື່ອງຊາວລາວຄົນນີ້ ກະຄືຜູ້ຍິງ ເພິ່ນໄດ້ລະດົມທຶນເພື່ອໄດ້ຊ່ວຍເຫຼືອພີ່ນ້ອງທາງຝັ່ງໄທທີ່ປະສົບບັນຫານ້ຳຖ້ວມຢູ່ຕອນນີ້. ຖ້າພໍ່ແມ່ພີ່ນ້ອງໄດ້ເບິ່ງກະຄືຊິເຫັນຢູ່ ພີ່ນ້ອງເອີຍ. ຫາດໃຫຍ່ ປະເທດໄທ ລ່າສຸດຄົນໄທອອກມາພູດແບບນີ້ ທຳເອົາຄົນລາວເຖິງກັບອຶ້ງ. ເລື່ອງນີ້ຈະເປັນຢ່າງໃດ ເຮົາໄປຕິດຕາມພ້ອມໆກັນເລີຍຄ່ະ. ສະບາຍດີ ສະຫວັດດີຄ່ະ ພີ່ໆ FC ທີ່ເຄົາລົບ ຫຼາຍໆຊ່ອງເພິ່ນ ໄມ່ໄດ້ເຈີກັນນານນະຄະ ເພິ່ນຫຼິ້ນຂ່າວ ເພິ່ນຍົກຂ່າວປະເດັນໂຕນີ້ມາເວົ້າ ຄິດເຖິງພີ່ໆ FC ທຸກທ່ານເໝືອນເດີມນະຄະ. ພໍດີວ່າ ບໍ່ວ່າແຕ່ຊ່ອງໃດ ທຸກຊ່ອງ ເກືອບວ່າທຸກຊ່ອງນະ ໄມ່ໄດ້ທຳຄລິບ ເນື່ອງຈາກນ້ອງອ້ນຕິດພາລະກິດສ່ວນຕົວນະຄະ. ວັນນີ້ກໍມາພົບກັນເໝືອນເດີມ. ໂອເຄ ພີ່ນ້ອງເອີຍເນາະ ກະບ່າວຕູນກະບໍ່ມີຫຍັງຊິເວົ້າເລື່ອງໂຕນີ້ ກະຮູ້ສຶກຊາບຊຶ້ງໃຈແທນຄົນລາວທົ່ວປະເທດເລີຍ ແລ້ວກະຮູ້ສຶກວ່າລາວນີ້ເປັນຜູ້ໜຶ່ງເລີຍທີ່ເຮັດໃຫ້ຄົນລາວຮູ້ສຶກພາກພູມໃຈ ພາກພູມໃຈກັບລາວ ກັບເອື້ອຍຄົນນີ້. ບໍ່ຮູ້ວ່າເອື້ອຍຫຼືນ້ອງ ອາຍຸເພິ່ນຈັກປີ ກະເອີ້ນເອື້ອຍນັ້ນລະ ທີ່ເພິ່ນລະດົມທຶນ. ຄັນຖາມວ່າບ່າວຕູນຄິດແນວໃດ ບ່າວຕູນກໍຮູ້ສຶກວ່າແບບຢາກຈະເຮັດແບບນີ້ເດ້ ຢາກຈະ ເວລາພີ່ນ້ອງທາງຝັ່ງໃດທາງໃດກໍແລ້ວແຕ່ທີ່ປະສົບບັນຫາ ບ່າວຕູນກໍຢາກແບບຈະລະດົມທຶນແບບນີ້ ແຕ່ດ້ວຍຄວາມວ່າເຮົາ ຄວາມເຊື່ອຖືຂອງເຮົາຍັງນ້ອຍນິດ ຍັງບໍ່ຫຼາຍ ເຮົາບໍ່ກ້າທີ່ຈະເຮັດແບບນີ້ໄດ້. ສົມມຸດເນາະ ເອົາບ່າວຕູນໄປຂໍບໍລິຈາກຈັ່ງຊີ້ ບໍລິຈາກຄົນລະເລັກຄົນລະນ້ອຍ ໃຜຊິບໍລິຈາກ? ບໍ່ມີໃຜຮູ້ຈັກເຮົາ ບໍ່ກ້າ. ແຕ່ວ່າຄືເພິ່ນກໍຍິນດີ ຍິນດີນຳທີ່ເພິ່ນສາມາດບໍລິຈາກໄດ້ ເພິ່ນສາມາດເກັບ ຄືເອີ້ນວ່າເພິ່ນສາມາດເປີດບໍລິຈາກໄດ້ ເພື່ອພໍ່ແມ່ພີ່ນ້ອງຊາວລາວທຸກຄົນໄດ້ບໍລິຈາກ. ຄວາມຈິງນີ້ ມາເຫັນບັດຕອນເປັນຂ່າວເດ້ ຕອນບໍ່ໄດ້ເປັນຂ່າວນີ້ບໍ່ເຫັນເພິ່ນບໍລິຈາກ. ເພິ່ນບໍລິຈາກເປັນເງິນບໍ່ ເປັນອີ່ຫຍັງກໍແລ້ວແຕ່ ພີ່ນ້ອງເອີຍ ທັງ ກໍບໍ່ແມ່ນແຕ່ ບ່າວຕູນເຊື່ອວ່າບໍ່ແມ່ນແຕ່ເອື້ອຍຄົນນີ້ ທີ່ບ່າວຕູນຮູ້ແນ່ໆ ທີ່ວ່າໄດ້ຊ່ວຍຄົນລາວ ທີ່ໄດ້ຊ່ວຍພີ່ນ້ອງທາງຝັ່ງໄທ ກໍຄືຢູ່ເມືອງຫາດໃຫຍ່ຫັ້ນ ມັນຈະມີບ່າວວິນ ບ່າວວິນ ວິນຫຼຽມ ຜູ້ນີ້ກໍໄດ້ຊ່ວຍຄືກັນ ໄດ້ຫຼາຍເຕີບ. ຜູ້ນີ້ນີ້ແນ່ນອນແຫຼະ ໃຜໆກໍຮູ້ຈັກ ໃຜບໍ່ຮູ້ຈັກບ່າວວິນນີ້ ເກືອບວ່າ ຄັນຢູ່ຄົນລາວເນາະ ຄັນຢູ່ປະເທດລາວ ຜູ້ໃດບໍ່ຮູ້ຈັກບ່າວວິນກໍບໍ່ໄດ້ຫຼິ້ນໂທລະສັບ ບໍ່ໄດ້ມີໂທລະສັບ ບໍ່ໄດ້ຮູ້ຈັກບ່າວວິນເລີຍ. ໂອເຄພີ່ນ້ອງ ດຽວຊິໂທຫາບ່າວນົງກ່ອນ ເພິ່ນມາແລ້ວບໍ່? ເພາະວ່າທາງບ່າວຝົນກະໂທນຳຢູ່. ບໍ່ຮັບສາຍພີ່ນ້ອງເອີຍ ບ່າວນົງເພິ່ນຄາວຽກບໍ່ຈັກ ຫຼືວ່າເພິ່ນກຳລັງເດີນທາງມາ ກໍໂອເຄ ບໍ່ວ່າກັນພີ່ນ້ອງເນາະ. ມາເວົ້າເລື່ອງນ້ຳຖ້ວມຕໍ່ພີ່ນ້ອງເນາະ. ບ່າວຕູນ ຊ່ວງນັ້ນ ຊ່ວງທີ່ບ່າວຕູນຮູ້ສຶກຊາບຊຶ້ງໃຈແຮງອີ່ຫຼີ ກໍຊ່ວງທີ່ພີ່ນ້ອງຝັ່ງລາວນີ້ປະສົບບັນຫາ ກໍຄືເຂື່ອນແຕກ ເຂື່ອນເຊນ້ຳນ້ອຍແຕກຢູ່ແຂວງອັດຕະປື. ຕອນນັ້ນບ່າວຕູນກຳລັງຮຽນຢູ່ ຈົບ ມ.7 ກຳລັງຊິໄປຕໍ່ມະຫາໄລ ເດືອນ 8 ເດືອນ 8 ນີ້ແຫຼະ. ເບິ່ງຂ່າວ ແລ້ວກໍນັ່ງເບິ່ງຂ່າວ ມາມື້ອື່ນເຊົ້າມາເບິ່ງຂ່າວ ໂອ້ ຂ່າວເຂື່ອນລາວ ເຂື່ອນຢູ່ລາວແຕກ ປັບ ພໍດີໜ່ວຍງານຈາກຕ່າງປະເທດ ໜ່ວຍແລກເລີຍທີ່ມາກໍຄືທາງຝັ່ງໄທ ບໍ່ວ່າແຕ່ດາລາ ເອກະຊົນ ບໍລິສັດອີ່ຫຍັງເພິ່ນກໍມາຫຼາຍ ແຕ່ບ່າວຕູນກໍບໍ່ຮູ້ວ່າ ບ່າວຕູນບໍ່ຮູ້ຂໍ້ມູນຫຼາຍປານໃດ ກໍບໍ່ສາມາດເວົ້າວ່າມີໃຜແດ່ ແຕ່ທີ່ເຫັນນີ້ມີດາລານັກຮ້ອງ ດາລາຫຍັງກໍມາຫຼາຍ ກໍໂຕໂນ່ບໍ່ຈັ່ງຊີ້ ລຳໄຍ ລຳໄຍມາບໍ່? ໜ້າຈະແມ່ນລຳໄຍ ໄຫທອງຄຳ ທີ່ເຫັນໃນຂ່າວພີ່ນ້ອງເນາະ. ກໍຄືຕອນນັ້ນນີ້ ເວົ້າຄຸມຊື່ເດີ ຕອນນັ້ນເດີ ບ່າວຕູນກັບບ່າວເຈັບຊວນກັນໄປພີ່ນ້ອງເອີຍ ຊວນກັນໄປເປັນຈິດອາສາ ດ້ວຍຄວາມວ່າຕອນນັ້ນເຮົາຍັງບໍ່ຮູ້ຫຍັງເລີຍ ເງິນຕິດໂຕບໍ່ມີຈັກກີບ ວ່າຊິໄປເປັນຈິດອາສາ. ໂອ້ ຕາຍແລ້ວ ບ່າວຕູນກັບບ່າວເຈັບລົມກັນ ໄປບໍ່ວ່າຊັ້ນ ໄປ ເຮົາໄປເປັນຈິດອາສາ ໄປຊ່ອຍເຫຼືອແບບຊ່ອຍສ່ຳເລັກໆນ້ອຍໆ ບໍ່ແມ່ນໄປຊ່ອຍເຫຼືອວັດຖຸສິ່ງຂອງ ບໍ່ແມ່ນ ເຮົາໄປຊ່ອຍເຫຼືອແບບແຮງເຮົານັ້ນແຫຼະ ໄປຊ່ອຍເຫຼືອອັນໃດທີ່ເພິ່ນຊ່ອຍຕົວເອງບໍ່ໄດ້. ຕົວຢ່າງວ່າ ເພິ່ນຍັງຄາຢູ່ໃນກົກໄມ້ ເພິ່ນຄາຢູ່ເຮືອນ ຫຼືວ່າເສັ້ນທາງໄປບໍ່ໄດ້ ເຮົາກໍພໍໄດ້ຊ່ອຍເລັກໆນ້ອຍໆ ກັບບ່າວເຈັບເພິ່ນເດ້ ລົມກັນຕອນນັ້ນ ຄືຊິໄປ ຢາກໄປຊ່ອຍ ແຕ່ວ່າດ້ວຍຄວາມວ່າເຮົາຕອນນັ້ນຍັງບໍ່ທັນໄດ້ເຮັດຢູທູບເລີຍ ຊວນກັນໄປກັບບ່າວເຈັບ ເງິນບໍ່ມີພໍກີບວ່າຊິໄປ ໂອ້ ຄິດດຽວນີ້ຕາຍແລ້ວ ຄັນໄປນີ້ ໄປເປັນຈິດອາສາ ໄປເປັນພາລະເຂົາ ໜຶ່ງຢູ່ຫັ້ນ ສອງ ນ້ຳຖ້ວມຢູ່ບໍ່ແກ້ວ ພີ່ນ້ອງ ຢູ່ແຂວງບໍ່ແກ້ວ ແຂວງບໍ່ແກ້ວ ຫຼືແຂວງໄຊຍະ ບໍ່ແກ້ວ ຫຼືວ່າ ຫຼວງນ້ຳທາ ນ້ຳຖ້ວມຢູ່ແຂວງຫຼວງນ້ຳທາ ຊວນກັນໄປກັບບ່າວເຈັບອີກ ແບບໄປ ຕອນນັ້ນມີຢູ່ ມີແລ້ວເງິນແບບບໍ່ຫຼາຍ 2-3 ລ້ານ ເພາະວ່າເງິນບ່າວຕູນກໍໄດ້ເກັບຕອນເຮັດວຽກຢູ່ໜອງເປັດ ຊວນກັນກັບບ່າວຝົນ ບ່າວເຈັບ ວ່າໄປ ເຮົາໄປຊ່ອຍເຫຼືອເປັນຈິດອາສາ ໄປຊ່ອຍເຫຼືອແບບເປັນຜູ້ຊ່ອຍນີ້ນະ ແບບເຮົາບໍ່ມີແນວອື່ນ ເຮົາໄປຊ່ອຍແບບນີ້ ເຮົາເອົາແຮງເຂົ້າໄປຊ່ອຍ ຊວນກັນໄປ ໂອ້ຍ ພີ່ນ້ອງເອີຍ ຄັນໄດ້ໄປນີ້ເປັນພາລະໝູ່ຈັກ. ຈົນດຽວນີ້ມາຄິດໃສ່ ໂອ້ ຄັນເຮົາໄດ້ໄປ ເຮົາຕ້ອງມີອົງປະກອບຫຼາຍຢ່າງ ພີ່ນ້ອງເນາະ. ເວົ້າເລື່ອງໃຈ ໃຈເຮົາພ້ອມຢູ່ແລ້ວ ໃຈ ແຕ່ເວົ້າເລື່ອງອົງປະກອບອັນອື່ນ ລົດ ລາງ ພາຫະນະ ເງິນຄຳ ອີ່ຫຍັງຕ່າງໆ ເຮົາໄປ ບໍ່ແມ່ນເຮົາຊິໄປແລ້ວບໍ່ແມ່ນເປັນພາລະໝູ່ເດ້ ບໍ່ແມ່ນ. ເຮົາຕ້ອງມີອົງປະກອບຫຼາຍຢ່າງ ເຊັ່ນ ລົດລາງ ອຸປະກອນໃນການລົງເຂົ້າໄປຊ່ວຍ ໂສ້ງເສື້ອອີ່ຫຍັງຕ່າງໆນັ້ນແຫຼະ ແນວນັ້ນພີ່ນ້ອງເນາະ. ໂອເຄພີ່ນ້ອງເນາະ ກະປະມານນີ້. ບ່າວຕູນກະຢາກສະແດງຄຳເຫັນກັບທີ່ເຫັນໃນຂ່າວນີ້ແຫຼະ ຄືມີເອື້ອຍຜູ້ໜຶ່ງ ແລ້ວກະອ້າຍວິນນັ້ນແຫຼະ ເພິ່ນເຂົ້າໄປຊ່ອຍທາງພີ່ນ້ອງທາງຝັ່ງໄທ ແລະ ບ່າວຕູນເຊື່ອວ່າຫຼາຍໆຄົນໄປຊ່ອຍພີ່ນ້ອງທາງຝັ່ງໄທ ແຕ່ບາງຄົນອອກສື່ ບາງຄົນບໍ່ອອກສື່ ບາງຄົນເຮົາຍັງບໍ່ທັນໄດ້ເຫັນຂ່າວ ບາງຄົນນີ້ຍັງບໍ່ທັນໄດ້ ຄືເອີ້ນວ່າຍັງບໍ່ທັນໄດ້ຂຶ້ນຟີດ ເຮົາຍັງບໍ່ທັນໄດ້ເຫັນເທື່ອ ແຕ່ກໍຫຼາຍໆຄົນ ບ່າວຕູນຄິດວ່າ ເພາະວ່າບ່າວຕູນຄິດວ່າ ບ່າວຕູນເຊື່ອວ່າລາວກັບໄທນະ ຄັນຊິວ່າເພື່ອນບ້ານພີ່ເມືອງນ້ອງຍັງບໍ່ແມ່ນແຫຼະ ບ້ານພີ່ເມືອງນ້ອງ ຊິວ່າເພື່ອນບ້ານບໍ່ແມ່ນ ບ່າວຕູນຮູ້ສຶກ ຕັ້ງເປັນພີ່ນ້ອງກັນເລີຍ ແບບພີ່ນ້ອງແບບ ຄືຈັ່ງວ່າແມ່ຂ້ອຍຢູ່ນີ້ ແລ້ວກະເອື້ອຍຂອງແມ່ຢູ່ຫັ້ນ ຫຼືວ່າແນວນ້ອງຂອງແມ່ຢູ່ຫັ້ນ ແນວນັ້ນເລີຍ ບ່າວຕູນຄິດວ່າ ຫຼືວ່າພໍ່ຂອງບ່າວຕູນແມ່ນຢູ່ລາວ ແລ້ວກະອ້າຍນ້ອງຂອງພໍ່ແມ່ນຢູ່ຝັ່ງໄທ ບ່າວຕູນຮູ້ສຶກແບບນັ້ນເລີຍ ຄວາມຮູ້ສຶກຫັ້ນນະ ກັບພີ່ນ້ອງຝັ່ງໄທ. ກະຊິວ່າແບບນັ້ນກະບໍ່ແມ່ນວ່າບໍ່ມີຄົນຊົ່ວ ບໍ່ແມ່ນວ່າບໍ່ມີຄົນຊົ່ວ ຢູ່ໃສກະມີໝົດພີ່ນ້ອງ ເຮົາບໍ່ສາມາດເວົ້າໄດ້ວ່າ ບ້ານນີ້ມີແຕ່ຄົນດີໝົດ ບ້ານນັ້ນມີແຕ່ຄົນຊົ່ວໝົດ ເຮົາບໍ່ສາມາດເວົ້າ. ຢູ່ຝັ່ງລາວຄືກັນ ກະມີຄົນດີມີຄົນຊົ່ວ ຢູ່ຝັ່ງໃດກະແລ້ວແຕ່ ມີຄົນດີມີຄົນຊົ່ວສະເໝີໄປ ແຕ່ບ່າວຕູນເຊື່ອວ່າຄົນດີຈະຫຼາຍກວ່າຄົນຊົ່ວ ແບບນັ້ນ ແນວນັ້ນມັນເປັນພີ່ນ້ອງ ຕິດປາກເລີຍ ແນວນັ້ນມັນເປັນ ພໍ່ເຖົ້ານ້ອງສາລີ. ໂອເຄພີ່ນ້ອງເນາະ ກະມີແຕ່ວ່າບ່າວຕູນກະຊິໄດ້ເດີນທາງໄປຫານ້ອງຮານພຸ້ນແຫຼະ ໄປສະແດງຄວາມຍິນດີກັບນ້ອງເພິ່ນຂຶ້ນບ້ານໃໝ່ ຂຶ້ນໄປຢູ່ເຮືອນໃໝ່ຫັ້ນແຫຼະ. ກະນ້ອງເພິ່ນຂຶ້ນເຮືອນພໍພິທີມື້ນີ້ ເພິ່ນກະໄດ້ຊວນຢູ່ທີມງານເບິດສູ່ຄູ່ສູ່ຄົນໄປ ພໍດີບ່າວຕຽງເພິ່ນບໍ່ທັນ ບ່າວຕຽງເພິ່ນອອກເມືອກ່ອນ ເພາະວ່າບ່າວຕຽງເພິ່ນຄາວຽກກະທັນຫັນ ເພາະວ່າເພິ່ນໄດ້ນັດໝໍໄວ້ ນັດໝໍໃຫ້ແມ່ເພິ່ນນັ້ນແຫຼະ ນັດໝໍໄວ້. ແທ້ຈິງນະເພິ່ນກະນັດມື້ວານນີ້ ບ່າວຕຽງເພິ່ນວ່າ ແຕ່ບ່າວຕຽງເພິ່ນຂໍເວລາອີກໜ້ອຍໜຶ່ງ ກະເລີຍໄດ້ເປັນມື້ນີ້. ບ່າວຕຽງອອກເມືອມື້ວານນີ້ ນີ້ກະຮອດບ້ານແລ້ວ ບ່າວຕຽງເພິ່ນແຈ້ງລົງກຸ່ມວ່າຮອດເຮືອນຮອດຊານແລ້ວເດີ ເພິ່ນວ່າ. ມັນຊິເຂົ້າໄປເປີດຟັງກ່ອນທີ່ເພິ່ນແຊັດມາ. ສະບາຍດີທີມງານທຸກຄົນ ຮອດບ້ານຮອດຊ່ອງແລ້ວເດີ ຮອດບ້ານຢ່າງປອດໄພແລ້ວ ກໍມົກຂອບໃຈຫຼາຍໆ ທຸກຄົນທີ່ຕ້ອນຮັບເປັນຢ່າງດີຕະຫຼອດມາ ມົກຂອບໃຈຫຼາຍໆເດີ ໂອກາດໜ້າເຈີກັນໃໝ່. ໄປພີ່ນ້ອງເອີຍ ເພິ່ນຮອດເຮືອນຮອດຊານແລ້ວ ມື້ຄືນເພິ່ນແຊັດມາ. ທາງບ່າວຕຽງເພິ່ນເຮົາກະເປັນອ້າຍຜູ້ໜຶ່ງເລີຍ ເປັນແບບຢ່າງທີ່ດີເລີຍ ບ່າວຕຽງ. ບ່າວຕູນບໍ່ມີຫຍັງຄຳຊິເວົ້າແຫຼະກັບເພິ່ນຫັ້ນນະ ອີ່ຫຼີ ແບບມີແຕ່ເວົ້າຄຳເກົ່າຄຳເດີມນັ້ນແຫຼະ. ເຮົາຈະດີ ຫຼື ຈະຊົ່ວ ມັນຂຶ້ນກັບເຮົາ ມັນບໍ່ໄດ້ ຄືບ່າວຕູນເນາະ ບ່າວຕູນຈະຊິດີຂຶ້ນ ຫຼື ຊິຕ່ຳລົງ ມັນບໍ່ໄດ້ໂທດໃຜ ແບບວ່າບໍ່ໄດ້ໂທດຜູ້ໃດວ່າບໍ່ໄດ້ມາສັ່ງສອນ ຄືບ່າວຕຽງບ່າວນົງນີ້ສັ່ງສອນບ່າວຕູນຕະຫຼອດ ຄັນວ່າເລື່ອງທີມງານ ສັ່ງສອນແບບຜູ້ໃຫຍ່ເພິ່ນສັ່ງສອນເດັກນ້ອຍຫັ້ນນະ ແບບນັ້ນ. ແຕ່ວ່າຊິເວົ້າເລື່ອງບ່າວເຈັບບ່າວຝົນນີ້ ເຮົາກໍເປັນໝູ່ກັນຢູ່ແລ້ວ ກໍມີແດ່ສັ່ງສອນກັນ ມີຫຍອກແດ່ແບບນັ້ນ ບ່າວໂກ້ ປະມານນັ້ນ ເຮົາເປັນລຸ້ນລາວຄາວດຽວກັນ ກໍສັ່ງສອນແບບຫຍອກໆຫຼິ້ນໆ ແຕ່ກໍຕອນຈິງຈັງກໍມີ. ແຕ່ບ່າວນົງກັບບ່າວຕຽງນີ້ຈະສັ່ງສອນເຮົາແບບເປັນນ້ອງຄົນໜຶ່ງເລີຍ ເວົ້າແບບວ່າສັ່ງສອນເຮົາເປັນນ້ອງຜູ້ໜຶ່ງເລີຍ ແບບວ່າຢາກໃຫ້ເຮົາໄດ້ດີ ຢາກໃຫ້ເຮົາເປັນຄົນດີ ປະມານນັ້ນພີ່ນ້ອງເນາະ. ຄືບ່າວຕູນນີ້ ສົມມຸດວ່າມັນຕ່ຳລົງ ມັນໄປທາງທີ່ຜິດ ບ່າວຕູນບໍ່ໄດ້ໂທດທີມງານ ບໍ່ໄດ້ໂທດໃຜ ໂທດຕົວເອງທີ່ບໍ່ມານຳໃຊ້ຂອງທີມງານເພິ່ນສອນ ແຕ່ກໍບໍ່ໄດ້ຢາກໃຫ້ເປັນແບບນັ້ນ ກໍຢາກໃຫ້ເປັນຄົນດີຫັ້ນແຫຼະ ຢາກເປັນຄົນດີ ຢາກດີຂຶ້ນ ດີຂຶ້ນເລື້ອຍໆ ເລື້ອຍໆໄປ. ໂອເຄ ພີ່ນ້ອງເນາະ ກໍສຳລັບຄລິບນີ້ ບ່າວຕູນກໍຊິຂໍຈົບຄລິບໄວ້ເທົ່ານີ້ກ່ອນ. ກ່ອນອື່ນໝົດຕ້ອງຂອບອົກຂອບໃຈຫຼາຍໆ ຜູ້ໃຫຍ່ໃຈບຸນ FC ທຸກທ່ານ ທີ່ຕິດຕາມຮັບຊົມຄລິບຂອງບ່າວຕູນຕັ້ງແຕ່ຕົ້ນຄລິບຈົນຈົບຄລິບ. ຈັ່ງໃດກໍຂໍໃຫ້ຜູ້ໃຫຍ່ໃຈບຸນ FC ທຸກທ່ານ ຈົ່ງຢູ່ເຢັນເປັນສຸກ ສຸກກາຍສຸກໃຈ ສຸຂະພາບແຂງແຮງ ອາຍຸໝັ້ນຂວັນຍືນ ປາດຖະໜາສິ່ງໃດກໍຂໍໃຫ້ໄດ້ສິ່ງນັ້ນເດີ ສາທຸ. ໂອເຄ ມາພໍ້ກັນໃໝ່ພຸ້ນຢູ່ແຫຼະ ຢູ່ເຮືອນໜອງຫານ ພີ່ນ້ອງເອີຍ ທາງທີມງານເຮົາກໍຊິໄດ້ໄປພຸ້ນ. ຄລິບນີ້ກໍສັ້ນໆ ກໍມາແຈ້ງແບບ ມາແຈ້ງປະມານນີ້ແຫຼະ. ຢາກມາເວົ້າເລື່ອງຄວາມຮູ້ສຶກວ່າຮູ້ສຶກແບບໃດນະ ທີ່ເຫັນຄົນລາວໄປຊ່ອຍທາງຝັ່ງໄທ ຮູ້ສຶກດີໃຈ ຮູ້ສຶກພາກພູມໃຈ ປະມານນັ້ນແຫຼະພີ່ນ້ອງເນາະ. ກະເສຍໃຈທີ່ຕົວເອງບໍ່ໄດ້ເປັນສ່ວນໜຶ່ງໃນຫັ້ນນະ ເວົ້າອີ່ຫຼີ ຖ້າບ່າວຕູນມີຄືຄົນອື່ນນີ້ ວ່າຮັບປະກັນເລີຍວ່າມີຊື່ແນ່ນອນ ມີຊື່ແນ່ນອນເລີຍ ເວລາພໍ່ແມ່ພີ່ນ້ອງລຳບາກ. ແຕ່ຕອນນີ້ເຮົາຍັງບໍ່ທັນມີຫຍັງ ມີແຕ່ຄຳເວົ້ານັ້ນແຫຼະ ແລ້ວກະສົ່ງກຳລັງໃຈ. ຈັ່ງໃດກະຂໍສົ່ງກຳລັງໃຈໄປຍັງພີ່ນ້ອງຝັ່ງໄທ ຢູ່ເມືອງຫາດໃຫຍ່ ກໍຂໍໃຫ້ຜ່ານພົ້ນໄປດ້ວຍດີເດີ ກັບວິກິດໃນຄັ້ງນີ້ ກັບໄພທຳມະຊາດໃນຄັ້ງນີ້ ກະສູ້ໆເດີ ເປັນກຳລັງໃຈໃຫ້. ເອົາ ໄປກ່ອນພີ່ນ້ອງເອີຍ ເຈີກັນເຮືອນໜອງຫານ ໄປ.